ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ እለ ሰዓት አክባር እግል እቀድም እግልኩም። ከክመ ልሙድ ሰልፍ ለዐበየ ርእስ አክባር። ዮም እት መራክዝ ክልኩል እበ ገአ ፍሑሳት 16 መዋጥን ኮሮና ቫይረስ ጸንሐ ዲቦም። ዲብ ካርጅ ለነብሮ መዋጥኒን ሐድ 300,000 ዶላር አሜሪካ እግል ምስኩናም በርዐው። መክተብ አክቤ ወሳይቅ እዳረት አቅሊም ምግብ ዲብ አዳላይ ክቱብ ብሑስ ለልትሐመድ ዶር ቀድም። ርኢስ ቱኒዝያ ዲብ ሊብያ ናይ ክልኤ አምዕል ዝያረት ሽቅል ወደ ህላ። ዴንማርክ ዲብ ከሊጅ ጊኒ ቀርሰነት እግል ትጋብህ ቅዋት በሐር እግል ትልአክ ቱ። ዲብ ኒጀር እበ ገብአ ህጁም ምን ልውሐዶ 58 አብርያ ትቀተለው። ምን አርእስ አክባር ዲብ ተፋሲሉ ከሰልፍ ሐብሬ። ዮም 16 ማርስ ዲብ መራክዝ ክልኩል አቃሊም ምግብ ወጋሽ ባርካ እብ ለገአ ፍሑሳት ላቦራቶሪ 16 መዋጥኒን ኮሮና ቫይረስ ክምሰል ጸንሐ ዲቦም ተአከደ። ምን እሎም 11 ዲብ አስመረ አቅሊም ምግብ፣ ሐምስ ዲብ አቅሊም ጋሽ ባርካ በህለት ሰለስ ዲብ እምሐጀር፣ ክልኦት ህዬ ዲብ አዴበራ ክልኩላም ምነ ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐት 39 መዋጥን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ እብ ዓመት ዐደድ ናይለ ኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 3078 ባጽሕ ሀላ። 2770 ምን እሎም እንዴ ሐየው ለትሳርሐው፣ ሰቡዕ ለሞተው ወ301 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 17 ማርስ ሰነት 2021። ዲብ ካርጅ ለነብሮ መዋጥኒን ሐድ 300,000 ዶላር አሜሪካ እግል ወጠንያይ መሕበር ምስኩናም ሐርብ ትበርዐው። ሙሰ መሐመድ አድም ተፋሲሉ ብጎሩ ከሕበር ንታቤዕ። ዲብ ለትፈናተ ድወል ለነብሮ መዋጥኒን እብ ተናዚሞም እበ ለነስአወ መባደረት ሐድ 300,000 ዶላር አሜሪካ እግል መሕበር ወጠን ምስኩናም ሐርብ ምሔርበት ኤሪትርያ ትበርዐው። እብ አሳስ እሊ፣ ዲብ ኩለ ዐለም ለህለው ሕሱራም መዋጥኒን እብ ገበይ ሐሽምት ጀብሀት ሸዕብየት እበ ለወደወ አትፋዝዖት ለትጀመዐ 261,158 ዶላር አሜሪካ እሊ በህለት፣ ሐድ 4 ሚልዮን ናቅፋ ዲብ ሕሳብ መሕበር ወጠን ምስኩናም ሐርብ ምሔርበት ኤሪትርያ አተው። እሎም ወጠንየት ሌጠ ለተአትራክቦም እብ ገጽ ለኢልትአመሮ ጀሃት ቀደም እላመ፣ እግል መሕበር ወጠን ምስኩናም ሐርብ ምሔርበት ኤሪትርያ ክምሰሌሁመ እግል ውላድ ሹሀዳ ወብዕድ በርናምጃት ወጠን እሊ ለመስል ተበረዓት ዲብ ወዱ ክም ጸንሐው ልትአመር። እሊ ክእነ ዲብ እንቱ፣ አፍረዐት መሕበር ወጠን አዋልድ አንሳት ኤሪትርያ ዲብ ጀርመን፣ ምን መትጸባር ዲብ አፍረዮት እበ ለትብል ስቅራት እብ መናሰበት እድንያይት አምዕል ምስኩናም ናይ ሰነት 2020 ምነ ለሰርገለያሁ ወራታት ለትረከበ 25,000 ዩሮ እግል በርናምጃት አትሐደሮት ምስኩናት ምሔርበት አንሳት እግል ልውዓል ብርዓት ህለያ። እምበል እሊ፣ ዲብ መዳይን ቶሮንቶ ወካልጋሪ ካናዳ ለነብሮ እዩሳም ኤሪትርይን፣ እብ ደረጀት አንፋር መዓወነት እንደ ትነዘመው፣ 3600 ዶላር ካናዳ ክምሰል ትበርዐው፣ ምን መሕበር ወጠን ምስኩናም ሐርብ ምሔርበት ኤሪትርያ ለትረከበት ሐብሬ ትወዴሕ። መሕበር ወጠን ምስኩናም ሐርብ ምሔርበት ኤሪትርያ፣ መዋጥኒን እብ ክምኩም ልግበእ ወእብ ብሕተ እግለ ወድወ ለህለው ሰዳይት ሐቆለ ሐመዳ፣ እግል እለ መሰል ሰኔት ብዕዳም ጀሃትመ እግል ልትለወ ትፋና። ደሐንደከ ሙሰ መሐመድ። ዲብ እዳረት አቅሊም ምግብ ለሀላ መክተብ አክቤ ወሳይቅ እግለ ዲብ ብሑስ ወሕፍዝ ለልትአየሶ ሰብ መቅደረት ሐዞት ዛይደት ለገደ ክምሰል ሀላ ትሸርሐ። መንሱር ዕስማን ዝያደት ተፋሲል ብጎራ ሕበር ነተንሴ። ዲብ እዳረት አቅሊም ምግብ ለሀላ መክተብ አክቤ ወሳይቅ፣ እግል ዝያድ 100 ሰነት እኩቡ ለጸንሐ ወሳይቅ፣ ዲብ ብሑስ ወወራታት ሕፍዝ እግል ለሸቁ ሐዞቱ ውቅል ክም ህሌት ሸርሐ። መስኡል ለመክተብ አሰይድ መሓሪ አርአያ እግል ኤሪና እተ ለሀበየ ሐብሬ፣ ምን መደት እስትዕማር ጥልያን እንደ አንበታ ለትሐፈዘ እስክ ናይ 110 ሰነት ዕምር ለቡ ለትፈናተ ወሳይቅ እብ ገበይ ሳፍየት ጽቡጥ ወእኩብ ክም ህለ ሸርሐ። ለወሳይቅ መጃላት እዳረት ለከስስ ውራቅ፣ አዋጃት መደኒ፣ ከራይጥ አው ካርታታት አራዲ፣ ክምሰልሁመ እግል ተየልል መዳይን ወዐሳክር ለከስስ ክቱብ ወጀራይድ ለከምክም ክምቱ ለሐበረ አሰይድ መሓሪ፣ ደረሰ ኩልያት፣ ሸቃላ ናይ ለትፈናተ መአሰሳት ሕኩመት ወሰብ ብሕቶት ዲብ አዳላይ እት ሕፍዝ ለረከዘ ክቱቦም ክም ዔማት ነፍዖም ክም ህላ ወደሐ። አንፋርለ ውሕደት ለሀበው ረአይ፣ እበ ለደርሰው መጃል ሸቁ ሰበት ህለው፣ እግለ ወሳይቅ ምን ጠላለት ወበርሀት ጸሓይ ክል ዶል መታብዐት ክም ወዱ እቱ፣ ክምሰልሁመ እግል ኢልክረብ እብ ዋጅብ ክም ለአኩቡ ሐቆ ለሐበረው፣ ወሳይቅ ናይለ ሐልፈ እዳራት መስተዕምረት እግል ለአምር ለለሐዜ ለከደማት ፍቱሕ እግሉ ክምቱ ሸርሐው። መክተብ አክቤ ወሳይቅ እዳረት አቅሊም ምግብ እብ ውሕዳት ወሳይቅ ቀዳም እት ክል አምዕል ለለአቴ ወለፈግር ጀዋባት እተ ክምሰልሁመ ምን ወአስክ መአሰሳት ለልትለአክ ለአይክ ለቄማቱ። ዲብ እዳረት ደዋይሕ ባቅላ ምዴርየት ናቅፋ ለሀላ መርከዝ ዓፍየት አንፋሩ፣ አስካ ዲብ ዳሕያት ረዪም ለሀላ ደገጊት እምኬማ፣ ጠሕራ ወዕጫት ዲብ ልትሐረኮ እበ ወድዉ ለህለው ወቀይ ከደማት ፍድኢት ዲብ ዋስዖት አሽቃል ሰኒ ለአገዱ ክምሰል ህለው መስኡል ናይለ መርከዝ ዓፍየት አሰይድ ሓምድ መሐመድ ስዒድ ሸርሐ። አሰይድ ሓምድ እግል ኤሪና እተ ለሀበየ ሐብሬ፣ ዲብለ መርከዝ ዓፍየት መታብዐት ቀደም ወሐቆ ወሊድ፣ ንዝም መራዐየት ዓፍየት እግለ ምተሐት 5 ሰነት ለዓመሮ አጀኒት፣ ፍድኢት ወላድያት ወአጀኒተን፣ ሳረዮት ለልዐዴ ወለኢለዐዴ ሕማማት ክምሰልሁመ ለትፈናተ አትፋዝዖት ወደርስ ዓፍየት ለከምክም ከደማት ክምሰል ለህይብ እንደ ሸርሐ፣ ዲብለ መርከዝ ዓፍየት ለልትፈረጃ ዐመሲ 80 ምእተይት ባጽሓት ክምሰል ህለያ ሐበራ። መመቅርሓይ ሽቅል እዳረት ደዋይሕ ባቅላ አሰይድ እድሪስ መሐመድ ዐሊ መሐመድ ህዬ፣ ለመርከዝ ዓፍየት ለልሀይቡ ክዳማት ምን ወክድ ዲብ ወክድ ዲብ ልትጠወር ሰበት መጽአ፣ ዲብ ደማን ዓፍየት መጅተማዕ እብ ዓመት፣ ዓፍየት እም ወጅናሀ ህዬ እብ ፍንቱይ አካኑ ዐባይ ክምሰልተ አፍሀመ። ስካን ዳሕየት ባቅላ እብ ጀሀቶም፣ ዲብለ መርከዝ ዓፍየት ልትሀየቦም ለሀላ አትፋዝዖት፣ ደርስ ምህነት ወምክር፣ ዲብ ዘበናይ ከደማት ዓፍየት ወጋብሆት ሕማማት ለዐለ እግሎም ፈሀም ዲብ ልትወቀል ሰበት መጽአ፣ ሓለት ዓፍየቶም እት ሰነት መጽእ ክምሰል ህሌት ሸርሐው። መሰል ሰኔት እንደ ገብአው ወቀይ ሰኒ ለሸቀው መዋጥኒን ዜነት ሂበቶም ወአትናያቶም እት ለሔሰ ሽቅል ለዋሌ ወእግል ብዕዳም ለለአትባግስ ሰበት ቱ፣ እብ መጅተማዕ ምን ገብእ ወመአሰሳት እግል ልትሸቄ ዲቡ ምህም ክምሰልቱ፣ መስኡል ፈሬዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ሸርሐ። መምህር በላይ እሊ ለሸርሐ፣ ፈሬዕ ውዛረት ተዕሊም አቅሊም ምግብ ምስለ ዲብ መዲነት ዋሽንግቶን ዲሲ ውላየት አሜሪካ ለነብሮ ሕሱራም ኤሪትሪን እንዴ ሳዳ፣ እግል መደት 32 ሰነት ዲብ መጃል ደሪስ ወአድረሶት ለሸቃ ወሸቀል ሀላ መደርስ ፈዳብ ላቱ መምህር ማቴዎስ ገብረ ክርስቶስ ዲባ ለሰጀዐው ዲባ መናሰበት ቱ። ዲብለ ዕዙማም መደርሲን ለሐድረወ መናሰበት፣ መምህር ማቴዎስ ምን ሰነት 1989 ዲብለ ትፈናተ አካናት አቃሊም ግብለት ወምግብ እት ምህነት አድረሶት እብ መትሰባል ለአከድመ፣ አግቡይ አድረሶት ሰኒ ወአላት ምህሮ እቡ ዲብ ለአደርስ ህዬ አጅያል ለረባ ወለአፍራ ክምሰልቱ ተሐበረ። ዲብ ናይ ክል ምዕል አሽቃሉ ለነፍዑ ዐውል 30,000 ናቅፋ ለገብእ ዐፍሽ ወአላት እብ መጆብ ጃኢዘት ለአትከበተ መምህር ማቴዎስ፣ ምህነት አድረሶት ወቅቱ እብ ተማሙ እንደ ሰበለ ለሸቄ ዲባ ወለፈትያ ምህነት ቃልየት ክምሰልተ ዲብ ለሐብር፣ ለገብአ እግሉ ተስጄዕ እግለ ዲብ መጃል አድረሶት ለከድሞ ሸባብ መደርሲን ለለአትናይት ክምሰልቱመ አፍሀመ። ፈሬዕ ውዛረት ተዕሊም አቅሊም ምግብ እተ ሐልፈያ ሰኖታት ቅሩብ ምስል ልጅነት ዋልዴን እት ልትዓወን፣ እብ ደረጀት አቅሊም ምን ገብእ ወምዴርያት እግል ፈዳብያም መደርሲኑ ጀዋእዝ አትናያት ወአትአማር ዜነት እት ወዴ እግሎም ክምሰል ጸንሐ ለልትዘከር ቱ። ሐይሳም መተቅብለትና ሐቆ እለ መትዐደይት እብ አክባር ካርጅ እግል አቅብለኩም ቱ። ርኢስ ቱኒዝያ ዲብ ሊብያ ናይ ክልኤ አምዕል ጀውለት ሽቅል ወዴ ክምሰል ሀላ ተአመረ። ርኢስ ቱኒዝያ ቀይስ ስዒድ ዲብ ሊብያ ናይ ክልኤ አምዕል ዝያረት ሽቅል እግል ሊዴ ዮም 17 ማርስ መዲነት ትሪቡሊ አታ። ርኢስ ቀይስ ስዒድ ሐቆ ሰነት 2012 ዲብ ሊብያ ዝያረት ወደ ለሀላ ናይ ሰልፍ ርኢስ ደውለት ቱኒዝያ ቱ። እላ ዝያረት ቱኒዝያ እግላ ዲብ ሊብያ ላቀይመት ናይ ዶሉ መትዐደይት ሕኩመት ለባቱ ተእይድ መዓወነት እግል ተአክድ፣ ክምሰልሁመ ዲብ ወራታት ሰላም ሊብያ ናያተ እግል ቲዴ ለአመመት ክምሰልታ ልትሸረሕ ሀላ። እሊ ክእነ ዲብ እንቱ፣ መጅልስ አምን መነዘመት መጅልስ ቅራን ምን ሰነት 2011 ዲብ ሊብያ ዋዲሁ ለጸንሐ መኔዕ አስለሐት ፍገሪት ክምሰል ኢትረከበት ምኑ ልትሀደግ ሀላ። እግላ መትቃወመት ጀሃት ለሰዱ ስሉሓም ቅዋት ካርጅ ለአግዳ እግል እሊ ወራታት ሰላም ከይዶ ለህለው ክምሰልቶም መጅልስ አምን ዲበ ተቅሪሩ ውዱሕ ሀላ። እት ፍንጌ መትቃወመት ጀሃት ሊብያ ሐቆለ ገብአ እትፋቅ አብጠሮት ዘብጥ ወአድመኖት ሰላም፣ ምን ክልኢቱ ለጀሃት ለተሐሬት ናይ ዶሉ መትዐደይት ሕኩመት እት ዮም 16 ማርስ ቀሰም እንደ ከሬት ሽቅላ እብ ረስሚ እንብትት ክምሰል ህሌት ልትአመር። መጅልስ አምን መነዘመት መጅልስ ቅራን፣ አስክላ ዲብ ደነግብ እለ ሰነት ጎና ለገብእ ሕርያናት ሊብያ እግል ትምራሕ ለተሐሬት ናይ ዶሉ ሕኩመት ለአይድ እግላ ተእይዱ ክምሰል ሸሬሕ፣ ፈዓልያትላ ወራታት እትፋቅ ሰላም ህዬ እግል ልትሐሸም ትወሳ። ዴንማርክ ዲብ ከሊጅ ጊኒ ለትገብእ ቀርሰነት በሐር እግል ትትሀወን ውሕዳት ቅዋት በሐር እግል ተአትፈርር ክምሰልቱ ወደሐት። ሕኩመት ዴንማርክ ዲብ ከሊጅ ጊኒ ዲብ ለተፈርህ ደረጀታ ዕዲት ለህሌት ዛሂረት ሽፍትነት ወቀርሰነት በሐር እግል ትትከራዕ ቅዋት በሐር ዲብላ መንጠቀት ክምሰል ትነዴ ዲብ ዮም 16 ማርስ ሐበረት። ዲብ መጃል እድንያይ መዋሰላት በሐር ምና ዲብ ሰልፋያት ተርቲብ ለህለያ ደውለት ላታ ዴንማርክ ለቅዋት በሓረት ምነ መጽእ ወርሕ አብሪል ናይ እለ ሰነት ጎና እንደ አንበተት እግል መደት ሐምስ ወሬሕ ዲብ ግንራሪብ አብሑር ምውዳቅ ጸሓይ አፍሪቅያ ክምሰል ትከስኦም ሕብርት ህሌት። ዲብ ለኢትጫረ ብትሮል ወጠቢዐታይ ጋዝ ለሻቅያ መራክብ ሽሕነት ሀድፍ ወዱ ለጸንሐው መቀርስነት በሐር፣ ዲብ አጥራፍ ከሊጅ ጊኒ ለአትኬለመ ህጁማት ወሽፍትነት ወዱ ክምሰል ጸንሐው ተቃሪር ለአክድ። እብ ጌማም ዲብ ክል ምዕል ዝያድ አርበዕ መርከብ ዴንማርክ እብ ከሊጅ ጊኒ ክምሰል ለሐልፋ፣ እሊ ህዬ ዝያድ 1.6 ቢልዮን ዶላር መካስብ ናይ ክል ሰነት ምን ወእስክ ድወል ምውዳቅ ጸሓይ አፍሪቅያ ለትገብእ ትጃረት ክምሰልቱመ ልትአመር። ጅንስየቶም ለኢተአመረት መሰልሒን ማሌ 16 ማርስ ዲብ ግብለት ምውዳቅ ጸሓይ ኒጀር እበ ወደው ህጁም ምን ልውሕዶ 85 አብርያእ ክምሰል ቀተለው ወሳይል እዕላም ምነ ባካት ለይአከደያ። እብሊ ዲብ ሕዱድ ማሊ ወቡርኪናፋሶ ለጀረ ህጁም፣ አስክ እላ ዐደዶም ለኢተአመረ ብዝሓም ጁርሓም ክምሰል ህለውመ ለሐብሬ እብ ተውሳክ ተፍህም። ምናተ እሊ ህጁም እርሃብ ለወዴት ጀሀት አስክ እላ እምር ክምሰል ይህሌትመ ልትአመር። ዲብ ሄለል ወሬሕ ጃንወሪ ናይ እለ ሰነት ጎና፣ ዲብ ግብለት ምውዳቅ ጸሓይ ኒጀር እብለ ገብአ እሊ ለመስል ህጁም ዝያድ 100 ነፈር ክምሰል ቀተለው እት ልትአመር፣ እላ ዲብ ታሪክለ ደውለት ለአኬት ከሳር ማል ወአዳም ክምሰልታመ ልትሀደግ ሀላ። ዲብ መንጠቀት ምውዳቅ ጸሓይ አፍሪቅያ እብ ዓመት ማሊ፣ ኒጀር ወቡርኪናፋሶ ህዬ እብ ፍንቱይ እበ ገብእ ትሉሉይ ህጁማት እርሃብ፣ መስኩበትለ መንጠቀት ዲብ ትትኬለም ትመጽእ ክምሰል ህሌት ስያስይን ሸርሖ። ለተየልል እግል ሃድኦት ዲብለ መንጠቀት ፍሩር ለሀላ ፈረንሰ ለትመርሑ ዔቅባይ ሰላም ዴሽ መነዘመት መጅልስ ቅራን መስኩበት እግል ለአምጽእ ክምሰል ኢቀድራመ ልትሀደግ። ከሓይሳም ወሓይሳት መተቅብለትና እግል እለ ሰዓት ዱሉይ ለዐለ አክባር ዲብ እለ ተማ። ምስል ኬር ወበርከት ምስል ለተሌ በራምጃትና።